ଜୁହାର, ନମସ୍କାର, hello, welcome to my channel Subudh. ATM card, credit card, debit card, ଇସବୁ କାଣା ଏ, ତାକର ଫିଚର୍ସ ମାନେ କାଣା, କେନ୍ତା ୟୁଜ୍ କରବାର କଥା, ଆସୁନ୍ ଜାନମା ଗୁଟେ କରି ଗୁଟେ। ATM card versus debit card versus credit card in India. ଦେଖିପାରୁଥିବେ ଫଟୋ ମାନେ କାଣା କାଣା ଅଛେ ଦେଖମା। ପହଲା ଆମେ ଚର୍ଚ୍ଚା କର୍ମା ଏଟିଏମ୍ କାର୍ଡର। ଏଟା ପୁରୁଣା ଏ, ଆଉ ନାଁରୁ ହିଁ ଜାନି ପାରୁଥିବେ ଯେ ଏଟା ଏଟିଏମ୍ରୁ ହିଁ ଆମେ କ୍ୟାଶ ୱିଥଡ୍ର କରବାର୍ ଲାଗି ହିଁ ୟୁଜ୍ କରାହେସି ଏଟାକେ। ଏଟାକେ ଆମେ ଅନଲାଇନ ୟୁଜ୍ କରି ନାଇଁ ପାରୁଁ। ଏଟା ଆମର ବ୍ୟାଙ୍କ ଆକାଉଣ୍ଟକେ ଲିଙ୍କ ଥିସି। ତ ବ୍ୟାଙ୍କ ଆକାଉଣ୍ଟରେ ପଇସା ଥିବା ଦରକାର, ଆମେ ଯଦି ଏଟିଏମ୍ କାର୍ଡକେ ୟୁଜ୍ କରବାର୍ ଲାଗି ଚାହେମା ବେଲେ। ଆଉ ଡାଇରେକ୍ଟଲି ଆମେ ଯଦି ଏଟିଏମ୍ରୁ କିଛି ଯଦି ପଇସା ଉଠଉଛୁ, ଆମର ଆକାଉଣ୍ଟ ବାଲାନ୍ସ ଡାଇରେକ୍ଟ କଟିଯିବା। ଏବେ ପାଖାପାଖି 3 କରୋଡ଼ ୟୁଜର୍ସ ଅଛନ୍ ଇଣ୍ଡିଆରେ, ଏଟିଏମ୍ କାର୍ଡର ୟୁଜର। ବେସିକ ସେଭିଙ୍ଗସ ଆକାଉଣ୍ଟ ହେଲା କି ମେନଲି ଆମର ଗାଁ ସାଇଡରେ ରୁରାଲ ଆକାଉଣ୍ଟ ହୋଲ୍ଡର୍ସ ମାନଙ୍କୁ ଏଟିଏମ୍ କାର୍ଡ ଇସ୍ୟୁ କରାହେସି। ଏଟା ଖାଲି purely ATM card. Debit card. ଆଚ୍ଛା, ଏଟିଏମ୍ କାର୍ଡରେ ଯେନ୍ତା ଖାଲି କ୍ୟାଶ ୱିଥଡ୍ର କରି ହଉଥିଲା, ଡେବିଟ୍ କାର୍ଡରେ କ୍ୟାଶ ୱିଥଡ୍ରଲ ସାଙ୍ଗେ ପିଓଏସ୍, ଯେନ୍ଟା କି ଆମେ ପଏଣ୍ଟ ଅଫ ସେଲ୍ କହୁଛୁ, ଗୁଟେ ଯେନ୍ ସ୍ୱାଇପିଂ ମେସିନ୍ଟେ ଦେଇସନ୍, କାର୍ଡ ସ୍ୱାଇପ୍ କରସୁଁ ଆମେ, ଛୋଟେ ଏଡ଼େଟେ ମେସିନ୍, ସ୍ୱାଇପ୍ କରିଦେସନ୍ ନମ୍ବର ରାଖିକିରି, ସେଟାକେ ପିଓଏସ୍ କହୁଛନ୍। ତାର୍ ସାଙ୍ଗେ ସାଙ୍ଗେ ଅନଲାଇନ ୟୁଜ୍ ବି କରିହେବା ଡେବିଟ୍ କାର୍ଡକେ। ଆଉ ଏଟା instant deduction from account, directly ଆକାଉଣ୍ଟରୁ ପଇସା କଟିଯିବା। ବ୍ୟାଙ୍କ ମାନେ ଡେବିଟ୍ କାର୍ଡ ଇସ୍ୟୁ କରୁଛନ୍, ଆଉ ଏବେ ପାଖାପାଖି 99 କ୍ରୋର ୟୁଜର୍ସ ଅଛନ୍ ଇଣ୍ଡିଆରେ ଡେବିଟ୍ କାର୍ଡର। ଆଉ ଏଟା usually all types of account holders of rural, urban ଦେଇଛେ। ଏଟିଏମ୍ରେ ଆମେ ଯେନ୍ତା ଦେଖିଥିଲା, ଏଟିଏମ୍ କାର୍ଡରେ ଖାଲି ରୁରାଲ ଆକାଉଣ୍ଟ ହୋଲ୍ଡର୍ସ ମାନଙ୍କୁ ଦିଆ ହଉଛେ, ସେଟା ଅର୍ବାନ ମାନଙ୍କୁ ବି ଦିଆ ହଉଛେ, ଅର୍ବାନ ୟୁଜର୍ସ ମାନଙ୍କୁ ବି। ଡେବିଟ୍ କାର୍ଡ ଯେନ୍ ଅଛେ, ଇନୁ has the maximum number of users in India. ମାନେ ଯେତେ ବି କାର୍ଡ ଅଛେ, ଏଟିଏମ୍ କାର୍ଡ ହେଲା କି ଡେବିଟ୍ କାର୍ଡ ହେଲା କି କ୍ରେଡିଟ୍ କାର୍ଡ ହେଲା, ତ ସେତ୍କି ଭିତରୁ ଡେବିଟ୍ କାର୍ଡର ହିଁ ୟୁଜର ବହୁତ ବେଶୀ ଆଏ ବୋଲିକରି ସେ କହୁଛେ। ଯେନ୍ତା ଇନୁ ଆପଣ ଦେଖିପାରୁଥିବେ 99 କ୍ରୋର, ଏଟା ହିଁ ବହୁତ ଆଏ। ଏବେ ଆସନ୍ ଜାନମା କ୍ରେଡିଟ୍ କାର୍ଡ। ଆଜିର ଆକ୍ଚୁଆଲି ମେନ୍ ଚର୍ଚ୍ଚା ହେବା କ୍ରେଡିଟ୍ କାର୍ଡ ବିଷୟରେ। ଦେଖୁନ୍, ଏଥିରେ କ୍ୟାଶ ୱିଥଡ୍ରଲ ହେସି, କିନ୍ତୁ କିଛିଟା କଣ୍ଡିସନ ଅଛେ। ତାର ସାଙ୍ଗେ ସାଙ୍ଗେ ପିଓଏସ୍ ଅନଲାଇନ ୟୁଜ୍ ବି ହଉଛେ, ପ୍ଲସ୍ ଅଲଗା ବେନିଫିଟ୍ସ ମାନେ ବି ମିଲସି, ଯେନ୍ତା ଡିସକାଉଣ୍ଟ ମିଲି ଯାସି, ଲାଉଞ୍ଜ ଫେସିଲିଟିଜ ମିଲି ଯାସି, କୁପନ କୋଡ୍ ମାନେ ମିଲି ଯାସି, ବହୁତ କିଛି ଅଛେ, ଆଗକେ ଜାନମା। ଆଉ ଏଇଟା କେନ୍ସି ବି ବ୍ୟାଙ୍କ ଆକାଉଣ୍ଟରେ ଲିଙ୍କ ନାଇଁ ଥାଏ, ମାନେ ସେଭିଂ ଆକାଉଣ୍ଟ କି କରେଣ୍ଟ ଆକାଉଣ୍ଟରେ ଲିଙ୍କ ନାଇଁ ଥାଏ। ଏଟା ଗୁଟେ ଟାଇପର ଲୋନ୍ ଆଏ। ଏଟାକେ ବ୍ୟାଙ୍କ ବାଲେ ବି ଦେସନ୍ ଆଉ ନନ୍ ବ୍ୟାଙ୍କିଂ କମ୍ପାନିଜ ମାନେ ବି ଦେସନ୍। ଏବେ ତାର ୟୁଜର ହଉଛନ୍ କରେଣ୍ଟଲି 10 କ୍ରୋର ୟୁଜର୍ସ। ଇନୁ ଦେଖିପାରୁଥିବେ 10 କ୍ରୋର ୟୁଜର୍ସ। ଏଟିଏମ୍ର ପାଖାପାଖି 3 କ୍ରୋର ଥିଲେ, ଡେବିଟ୍ କାର୍ଡର ସବୁଠୁ ଅଧିକା 99 କ୍ରୋର, ଆଉ କ୍ରେଡିଟ୍ କାର୍ଡର ହଉଛେ 10 କ୍ରୋର। ଏଟା usually issued to salaried or business persons. Credit card ଆପଣ ନାଁରୁ ହିଁ ଜାଣିପାରୁଥିବେ, କ୍ରେଡିଟ୍ ମାନେ ଉଧାରୀ। ତ ଏଇଟା ଗୋଟେ ଉଧାରୀ କାର୍ଡ। ତ କାହାକେ ଉଧାରୀ ଦିଆଯାଇ ପାରବା? ଯେ ପଇସା କମଉଛେ, ମାସକେ ମାସ ଜାନୁ ଆସୁଛେ, ବ୍ୟାଙ୍କ କେନ୍ ଭରସାରେ ଦେବା? ଯେ ପଇସା ସୁଝି ପାରବା, ତାହାକେ ଦେବା। ତ ଏଇଟା ଇନୁ ଲେଖା ହେଇଛେ। ଏଇଟା ଗୋଟେ ଅନସିକ୍ୟୁର୍ଡ ଲୋନ୍ ଆଏ, ଲୋନ୍ ବୋଲିକିରି ଧରାଯାଉ ତାକେ। ଅନସିକ୍ୟୁର୍ଡ ଆଏ, କିଛି ତାର ଏଗେନଷ୍ଟରେ କିଛି କୋଲେଟ୍ରାଲ ନାଇଁ ନେବାର। ବସ୍ ଆପଣଙ୍କର ସାଲାରୀ ଷ୍ଟେଟମେଣ୍ଟ ନେସନ୍, ଦେଖସନ୍ କେତେ ଆପଣ ଟ୍ୟାକ୍ସ ଦଉଛନ୍, ମେବି ଫର୍ମ 16 ନେଇ ପାରବେ। ସେଥିରୁ ଦେଖିକିରି ସେମାନେ ଗୋଟେ ଆସେସ୍ କରବେ, ଆନାଲାଇଜ କରବେ ଯେ ଏଇ ମନୁଷଟା କେତେ ଦେଇ ପାରବା। ଆଉ ଆପଣଙ୍କର ଇନକମ୍ ଦେଖିକିରି, ଆପଣଙ୍କର ସ୍ପେଣ୍ଡିଂ ଦେଖିକିରି, ଆପଣଙ୍କର ପ୍ରୋଫାଇଲ ଦେଖିକିରି, ସିବିଲ୍ ସ୍କୋର ଦେଖିକିରି, ଗୋଟେ ସିବିଲ୍ ସ୍କୋର ବି ଅଛେ, ଆଗକେ ଜାନମା, ସେଟା ଦେଖିକିରି ଆପଣଙ୍କୁ ଗୋଟେ ଲିମିଟ ଦିଆଯାଏସି। ସପୋଜ 50,000 ହେଲା କି 2 ଲାଖ ହେଲା, କାହାକେ 10,000, 12,000ରୁ ବି ଷ୍ଟାର୍ଟ ହେସି କ୍ରେଡିଟ୍ କାର୍ଡ। ସେ ଅନୁସାରେ ଆପଣ ୟୁଜ୍ କରିପାରବେ କ୍ରେଡିଟ୍ କାର୍ଡକେ। କ୍ରେଡିଟ୍ କାର୍ଡ ୟୁଜ୍ କରବାର୍ ଲାଗି ହେଲେ କେନ୍ସି ବ୍ୟାଙ୍କରେ ଆକାଉଣ୍ଟ ଦରକାର ନାଇଁ, ସେଭିଙ୍ଗସ ଆକାଉଣ୍ଟ ଦରକାର ନାଇଁ। କ୍ରେଡିଟ୍ କାର୍ଡ ଗୋଟେ ଅଲଗା ଆକାଉଣ୍ଟ ଖୋଲସି, ଯେନ୍ତା ଆମେ ଲୋନ୍ ଆକାଉଣ୍ଟ ଖୋଲସୁଁ। ତାପରେ ଆସୁଛେ କିଛିଟା କାର୍ଡ ଟର୍ମିନୋଲୋଜି। ଆଚ୍ଛା, କାଣା କାଣା ଅଛେ କାର୍ଡରେ? କାର୍ଡ ନମ୍ବର ଅଛେ, ସିଭିଭି ଅଛେ, ଏକ୍ସପାୟରି ଡେଟ୍ ଅଛେ, କାର୍ଡ ନେଟୱାର୍କ କାଣା, ପିନ୍ କାଣା, ଆଉ ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ ଥିସି। ତ କାର୍ଡ ନମ୍ବର ପ୍ରାୟ କାର୍ଡରେ ହିଁ ନମ୍ବର ଥିସି 12 ନାହେଲେ 16 ଡିଜିଟ୍, ମ୍ୟାକ୍ସିମମ୍ 16 ଡିଜିଟ୍ ହିଁ ଥିସି। ତ ସେଟାକେ ଆମେ କହୁଛୁଁ କାର୍ଡ ନମ୍ବର। ତାପରେ ରହୁଛେ ସିଭିଭି। ସିଭିଭି ଦେଖିଥିବେ, ତିନିଟା ଡିଜିଟ୍ କାର୍ଡର ପଛଆଡ଼େ ମ୍ୟାକ୍ସିମମ୍ ଥିସି, ତିନିଟା ଡିଜିଟ୍ର ଥିସି। ତାର ଫୁଲ ଫର୍ମ ହଉଛେ କାର୍ଡ ଭେରିଫିକେସନ ଭ୍ୟାଲ୍ୟୁ। ଆଉ ଏଇଟା ମେନଲି ଆମେ ନମ୍ବର ଦେଲା ପରେ କାର୍ଡକେ ଭେରିଫାଏ କରବାର୍ ଲାଗି, କାର୍ଡକେ ଆକ୍ଚୁଆଲି ଭେରିଫାଏ କରବାର୍ ଲାଗି ଦୁଇ ତିନିଟା ଜିନିଷ ମାଗସି। ପହଲା ହଉଛେ ନମ୍ବର, ତାପରେ ଏକ୍ସପାୟରି ଡେଟ୍ ବି ମାଗବା, ତାପରେ ହଉଛେ ସିଭିଭି ମାଗବା। ଏବେ ତ ଆହୁରି ଅଲଗା ମେଥଡ ମାନେ ଆସଲାନ, ଏବେ ମୁଇଁ ICICI ବ୍ୟାଙ୍କର ଗୁଟେ ୟୁଜ କରୁଛେଁ, ସେଥିରେ ଗୁଟେ ଆଲଫାନ୍ୟୁମେରିକ ଗୁଟେ ଗ୍ରିଡ୍ ଦେଇଛେ, ମାନେ A, B, C, D ଏନ୍ତା ଦେଇଛେ କିଛିଟା ଲେଟର, ତ ତାକର ଲେଟର ଏଗେନଷ୍ଟ ଗୁଟେ ଗୁଟେ ନମ୍ବର ଦେଇଛେ। ତ ଆପଣ ଯେତେବେଲେ କିଛି ବେଲେ କିଛି ସପିଂ କରବାର୍ ଲାଗି ଚାହୁଁଥିବେ ସେ କାର୍ଡ ଥ୍ରୁରୁ, ତ ସେନୁ ହିଁ ଲେଖି ଦେଇଥିବା ଯେ G, F, B ଲେଖି ଦେଇଥିବା, ତାର ତଲେ ଦେଇ ଦେଇଥିବା। ଏନୁ CVV ନୁହେଁ, ଏଟା ତାର କାର୍ଡ ତମେ G ତଲେ କେନ୍ ନମ୍ବର ଅଛେ, B ତଲେ କେନ୍ ନମ୍ବର ଅଛେ, F ତଲେ କେନ୍ ନମ୍ବର ଅଛେ, ସେଟା ତମେ ଦେଖିକରି ମାର। ଯଦି ସେଟା ଯଦି ଠିକ୍ ସେ ମାରିଦେଲ, ତାହେଲେ ତମେ ଜାଣିଛ ଯେ ହଁ, ତମେ କାର୍ଡ ଆକ୍ଚୁଆଲ କାର୍ଡ ଓନର, ଏଟା କିଛି ସ୍କାମ ନାଇଁ ହେବାର କି ହ୍ୟାକ୍ ନାଇଁ ହେଇ କାର୍ଡ କି କାର୍ଡ ଚୋରି ନାଇଁ ହେଇ। ଏଟା ଗୋଟେ ତାର ସିକ୍ୟୁରିଟି ଫିଚର ହେ, ହେନ୍ତା। ତାପରେ ଏକ୍ସପାୟରି ଡେଟ୍। ଆଚ୍ଛା, ଏକ୍ସପାୟରି ଡେଟ୍, ହେନୁ କହେବେ ଲୋକ୍, କାର୍ଡର କାଁ ଏକ୍ସପାୟରି? କାର୍ଡ ତ ଗୋଟେ ପ୍ଲାଷ୍ଟିକ ଜିନିଷଟେ ହେ, ତାର କାଁ ଏକ୍ସପାୟରି? ବଟ୍ ଏକ୍ସପାୟରି ରହେସି ଆଉ ରହେବାଟା ଜରୁରୀ ଆଏ। କାର୍ଡର ଏକ୍ସପାୟରି, ଏଟା ଆକାଉଣ୍ଟର ଏକ୍ସପାୟରି ନୁହେଁ, ସେ ଆକାଉଣ୍ଟ ଏକ୍ସପାୟାର ନାଇଁ ହୁଏ। ଆପଣଙ୍କର କାର୍ଡ ସପୋଜ 2030ରେ ସରବାର ଅଛେ, ତ ସରବାର ଆଗରୁ ହିଁ ବ୍ୟାଙ୍କ ହଉ କି ଯିଏ ବି ଆପଣଙ୍କର କାର୍ଡ ଇସ୍ୟୁ କରିଥିବା, ସେ ନୂଆ କାର୍ଡଟେ ଦେଇଦେବା। ଆଉ କାର୍ଡର ଏକ୍ସପାୟରି ଡେଟ୍ ଏଥିଲାଗି ରଖାଯାଏସି କି ମାନେ over the years technology improve କରୁଛେ, ନୂଆ ନୂଆ ସିକ୍ୟୁରିଟି ଫିଚର ଆସୁଛେ, ନୂଆ ନୂଆ କାର୍ଡ ଟାଇପ ଆସୁଛେ, ନୂଆ ନୂଆ ନେଟୱାର୍କ ଆସୁଛେ। ଯେନ୍ତା ଆଗରୁ ରୁପେ ନାଇଁ ଥାଏ, ଏବେ ରୁପେ ଆସଲା। ତ ଯଦି ଆଗରୁ ସେମାନେ ଫିକ୍ସ କରିଦେଇଥିବେ, ବେଲେ କଷ୍ଟମର ସେଇ କାର୍ଡକେ ହିଁ ୟୁଜ କରବା, ବାଧ୍ୟ ହେଇକି କ୍ଲୋଜ କରବାକେ ପଡ଼ବା। ହେଥିର୍ ଲାଗି ସେମାନେ ଏକ୍ସପାୟରି ଡେଟ୍ ରଖିଦେସନ୍, ସୋ that expire ହେବାର ଆଗରୁ ଗୁଟେ ନୂଆ କାର୍ଡ ଦେଇଦେବେ ଆଉ ଗୁଟେ ଇମ୍ପ୍ରୁଭଡ ସିକ୍ୟୁରିଟି ଫିଚର ଥିବା ସେଥିରେ। ଆଗରୁ ଯେନ୍ତା ଟ୍ୟାପ୍ ନାଇଁ ଥାଇ, ଖାଲି ପିନ୍ ମାରିକିରି ହିଁ କରୁଥିଲୁ। ଆଜିକାଲି ତ ଦୂରୁ ବି ହେଇଯାଉଛେ, ଠଟେଇ ଦେଲେ, ଇଭେନ୍ ନାଇଁ ଠଟେଇକିରି ପାଖକୁ ନେଇଗଲେ ବି ହେଇଯାଉଛେ। NFC କହୁଛନ୍, ନିୟର ଫିଲ୍ଡ କମ୍ୟୁନିକେସନ। ତ ହେନ୍ତା, ହେଥିର୍ ଲାଗି କାର୍ଡ ଏକ୍ସପାୟରି ଡେଟ୍ ରହିବାଟା ଜରୁରୀ ଆଏ। ଆଗ ମେଟାଲ ନାଇଁ ଆସୁଥାଇ, ଏବେ ମେଟାଲ କାର୍ଡ ବି ଦେଇ ବସିଲେନ। ତାପରେ କାର୍ଡ ନେଟୱାର୍କସ, ଆପଣ ଦେଖିଥିବେ ବହୁତ କାର୍ଡରେ ଭିଜା, ମାଷ୍ଟର କାର୍ଡ, ରୁପେ। ଇଟା କାଣା? ଇଟା ହଉଛେ ଗୁଟେ ଗୁଟେ ନେଟୱାର୍କ ଆଏ। ଇମାନେ ଯେ କାର୍ଡ ଇସ୍ୟୁ କରସି, ଫର ଏକ୍ସାମ୍ପଲ ଗୁଟେ bank, HDFC bank, HDFC bank ଭିଜା ମିଶିକିରି ଗୁଟେ କାର୍ଡ ଦେଲେ, ତ ଭିଜାର ଏନ୍ତା ନେଟୱାର୍କ ଅଛେ ବହୁତ ଆଡ଼େ। ଭିଜା ତାର ରେଷ୍ଟୁରାଣ୍ଟ ସାଙ୍ଗେ କରିଥିବା, ଏୟାରପୋର୍ଟ ମାନଙ୍କର ସାଙ୍ଗେ କରିଥିବା, ଏୟାରଲାଇନ ମାନଙ୍କର ସାଙ୍ଗେ କରିଥିବା, ସପିଂ ସାଇଟ୍ ମାନଙ୍କର ସାଙ୍ଗେ କରିଥିବା, ସପିଂ ପ୍ଲାଟଫର୍ମ ମାନଙ୍କର ସାଙ୍ଗେ। ତ ଯେତେବେଲେ ଗୁଟେ ଭିଜା ଥ୍ରୁରୁ ଗୁଟେ କାର୍ଡଟେ ଇସ୍ୟୁ ହଉଛେ, ସେ କାର୍ଡଟା ଯେତେ ବି ଜାଗାରେ ଅଛେ, ସେଆଡ଼େ ସେ ଚାଲବା। ହେନ୍ତା ଆମର୍ ଇଣ୍ଡିଆର ହଉଛେ ପ୍ଲାଟଫର୍ମ ରୁପେ କାର୍ଡ ନେଟୱାର୍କ। ହେଥିର୍ଲାଗି ଯାହାର ରୁପେ କ୍ରେଡିଟ୍ କାର୍ଡ ଅଛେ, ସେ UPI ଥ୍ରୁରୁ ପେ କରିପାରବା। ଏଟା ଗୁଟେ ଅପସନ୍ ଅଛେ ରୁପେ କ୍ରେଡିଟ୍ କାର୍ଡରେ। ମାନେ ଆପଣଙ୍କର ଆକାଉଣ୍ଟରେ ପଇସା ନାଇଁ ଥିବା, ବିଲକୁଲ ନାଇଁ ଥିବା, କିନ୍ତୁ ଆପଣଙ୍କର କ୍ରେଡିଟ୍ କାର୍ଡଟେ ଅଛେ 40,000ର, QR code scan କଲେ କ୍ରେଡିଟ୍ କାର୍ଡ ଥ୍ରୁରୁ ବି ପେ କରିପାରବେ, ଯଦି ସେ ଆକ୍ସେପ୍ଟ କରୁଥିବା। ଜରୁରୀ ନାଇଁ ଯେ ସବୁ QR କୋଡ୍ରେ କ୍ରେଡିଟ୍ କାର୍ଡ ଥ୍ରୁରୁ ପେ କରିହେବା। ସାମ୍ନା ବାଲା ଯେ QR code ଦେଇଛେ, ସେ ଯଦି ଆକ୍ସେପ୍ଟ କରୁଛେ, ତାର ଯଦି ହେନ୍ତା ଟାଇପର ଆକାଉଣ୍ଟ ଅଛେ, ତାହେଲେ ସେ ଜାଗାରେ ପେ କରିପାରବେ। ତାପରେ ପିନ୍। ପିନ୍ଟା ଇମ୍ପୋର୍ଟାଣ୍ଟ, ବହୁତ ଜରୁରୀ ହେ। କେତେଟା ଜାଗାରେ ମାଗୁଛେ, ଆଜିକାଲି ଷ୍ଟୋର କରିଦେଲେ ବି ହେଇଯାଉଛେ। ତାପରେ ଭେରିଏଣ୍ଟ ଆଉ ଟାଇପ୍। ଭେରିଏଣ୍ଟ ଆଉ ଟାଇପ୍ ମାନେ ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ ଦେସି, ଇନକମ୍ ଦେଖିକିରି, ନିଜର ସ୍ପେଣ୍ଡିଂ ଦେଖିକିରି, କ୍ୟାଟେଗୋରୀ ଦେଖିକିରି। ଆପଣ ଯଦି ବେଶୀ ଟ୍ରାଭେଲ କରୁଛନ୍ ଫ୍ଲାଇଟ୍ରେ, ଯଦି ଟ୍ରେନରେ ଯାଉଛନ୍, ବେଶୀ ବାହାରେ ଖାଉଛନ୍, ବେଶୀ ମୁଭି ଦେଖୁଛନ୍, ସେ ହିସାବେ ଦେଖିକିରି କି ବେଶୀ ସପିଂ କରୁଛନ୍, ତ ଡିଫରେଣ୍ଟ ଡିଫରେଣ୍ଟ କାର୍ଡ ବନେଇଛନ୍। ପ୍ଲସ୍ ଆପଣଙ୍କର ପ୍ରୋଫାଇଲ୍ ଦେଖିକିରି କେତେ ଇନକମ୍ କରୁଛନ୍, ଆପଣ ପେଟ୍ରୋଲରେ କେତେ ଖର୍ଚ୍ଚା କରୁଛନ୍, ଖାନା ପିନାରେ କେତେ ଖର୍ଚ୍ଚା କରୁଛନ୍, ହେନ୍ତା ଡିଫରେଣ୍ଟ ଡିଫରେଣ୍ଟ ବନେଇଛେ। ସବୁଥିର ଗୁଟେ ଗୁଟେ ଲିମିଟ୍ ଥିସି, ସବୁଥିର ଅଲଗା ଅଲଗା ବେନିଫିଟ୍ସ ଥିସି, ସେଟାକେ ନାଁ ଦେଇଛନ୍ ଭେରିଏଣ୍ଟ। ଯେନ୍ତା ଗାଡ଼ିର ଗୁଟେ ଅଲଗା ଅଲଗା ଭେରିଏଣ୍ଟ ଅଛେ, ମୋବାଇଲର ଅଛେ ଅଲଗା ଅଲଗା, Oppo, ultra, pro Max, କାଁ କାଣା ଅଛେ ଏନ୍ତା ବହୁତ। ଆଚ୍ଛା, ଯେନ୍ତା କି ଆମେ କଥା ଲାଗିଥିଲା ଟିକେ ଆଗରୁ ଯେ କ୍ରେଡିଟ୍ କାର୍ଡ ବିଷୟରେ ବେଶୀ ଚର୍ଚ୍ଚା କର୍ମା, ତାଥିଲାଗି କ୍ରେଡିଟ୍ କାର୍ଡରେ ବହୁତ ଜିନିଷ ଅଛେ, ଆଉ ଏତ୍କି ଜିନିଷ ଯେ ଗୁଟେ ଭିଡିଓରେ କାଫି ବି ନାଇଁ ହୁଏ। ଯଦି ଦରକାର ପଡବା ଆଉ ଗୁଟେ ଭିଡିଓ ବନାମା, ବଟ୍ ମତେ ଲାଗୁଛେ ହେଇଯିବା। କାଣା କାଣା ଅଛେ ଆସନ୍ ଜାନମା। ପହଲା ହଉଛେ ଯେ କ୍ରେଡିଟ୍ କାର୍ଡ, ଏଟା ହଉଛେ ଉଧାରୀ କାର୍ଡ। ତ ଉଧାରୀ ମାନେ କେତେ ଦିନ ଲାଗି ସେ ଉଧାରୀ ଦେସି, କାଣା ଦରକାର ହେ? ତ free money for almost 50 days, ଏ ତାର ଗୁଟେ ଡେଟ୍ ଥିସି, ହେଲା। ସପୋଜ ଆପଣଙ୍କର ବିଲ୍ ଜେନେରେଟ୍ ହଉଛେ 10 ତାରିଖ, ସବୁ ମାସେ 10 ତାରିଖ ମାସିକିଆ ବିଲ୍ ଜେନେରେଟ୍ ହେସି। ତ 10 ତାରିଖ ଆଗରୁ ଯଦି ଆପଣ କିଛି କିଛି ଘିନିଛନ୍, ତ ସେ ସବୁର ଟୋଟାଲ ଥରେ ଥି ବିଲ୍ ଆଏବା, 10 ତାରିଖରେ ବିଲ୍ ଜେନେରେଟ୍ ହେବା। ବିଲ୍ ଜେନେରେଟ୍ ହେଲା ପରେ କିଛି ପାଖାପାଖି 10 ଦିନ, 12 ଦିନ, 15 ଦିନ, ଏଟା ଜାନିକରି ସେଟା ପେମେଣ୍ଟ କରବାର ପିରିୟଡ ଥିସି, ସେତ୍କି ଦିନ ଭିତରେ ଆପଣଙ୍କୁ ପେ କରବାର ଥିସି। ତ ସପୋଜ ଆପଣ 10 ତାରିଖର ବିଲ୍ ଜେନେରେଟ୍ ହେଇଗଲା, ତାପରେ 11 ତାରିଖ ଆପଣ କିଛି ଗୋଟେ ଘିନଲେ, ତ ଏଠି କାଁ ହେଲେ ମାନେ 50 ଦିନ ଅଛେ ନା, ସେଟା ମୁଇଁ ବୁଝଉଛେଁ। ଯଦି 10 ତାରିଖ ବିଲ୍ ଜେନେରେଟ ହେଇଗଲା। ଜୁନ୍ 10ରେ ଘିନଲେ ମୋବାଇଲ 20,000, ଆଉ ସେ ତାର ବିଲ୍ ଜେନେରେଟ ହେବା ଜୁଲାଇ 10ରେ। ସରି, ଇନୁ 10 ନେ, 10ରେ ଜେନେରେଟ ହଉଛେ ତ ଗୁଟେ ଦିନ ପରେ ଘିନବେ, 11ରେ। ନାଇଁହେଲେ ଯଦି 10ରେ ଘିନିଦେବେ ବେଲେ ଯଦି ବିଲ୍ ଜେନେରେଟ ନାଇଁ ହେଇଥିବା ନ ବେଲେ ହେଇଟା ଫେର୍ ହେଇ ସାଙ୍ଗେ ସାଙ୍ଗେ ହିଁ ଦେବାର୍କେ ପଡ଼ବା। ତ ଯଦି ଜୁନ୍ 11ରେ ଘିନଲେ ତ ବିଲ୍ ଜେନେରେଟ ହେବା ଜୁଲାଇ 10ରେ। ଜୁଲାଇ 10ରେ ବିଲ୍ ଜେନେରେଟ ହେବା, ତ ଆପଣଙ୍କୁ ଫେର୍ ପାଖାପାଖି 10 ଦିନ ମିଲିଯିବା, 10 ଦିନ, 20 ଦିନ ବି ମିଲିଯାଏସି। ତ ପେମେଣ୍ଟ କରବାର ଦିନ ଥିବା, ଆପଣଙ୍କୁ ଜୁଲାଇ 31 ଭିତରେ ପେମେଣ୍ଟ କରବାର ଥିବା। ତ ଜୁନ୍ 11ରେ ଘିନଲେ ପେମେଣ୍ଟ କରବାର ଅଛେ ଜୁଲାଇ 31ରେ। ହେଇଗଲା ନା, ପାଖାପାଖି 50 ଦିନ ପୁରା। ସେଆଡୁ ଜୁନ୍‌ର 20 ଦିନ, ଇଆଡୁ 30 ଦିନ। ତ ଇ ଯେନ୍ 50 ଦିନକେ ଇଟାକେ ୟୁଟିଲାଇଜ କରବାର ଲାଗି ଇଟାକେ କହୁଛେ free money for almost 50 days। ଆଉ ଇଟାକେ ଯେ ୟୁଜ କରି ଜାନସି ବହୁତ ବଢ଼ିଆ ହେ। କାଏଁଥିର୍ ଲାଗି ବୋଇଲେ 50 ଦିନ ଲାଗି କେହି ନାଇଁ ଦିଅନ୍ ପଇସା। ସାଙ୍ଗସାଥି ଦେବାରଟା ଗୁଟେ ଅଲଗା କଥା ହେ, କିନ୍ତୁ ବ୍ୟାଙ୍କ ବାଲେ ପୁରା ଅର୍ଗାନାଇଜଡ ୱେରେ ପୁରା ଡକ୍ୟୁମେଣ୍ଟ ସାଙ୍ଗେ ଏଟା ନାଇଁ ଦିଆଯାଏ। ଏଟା ତ 10,000, 20,000ର। ଏନ୍ତା ଲୋକ୍ ବି ଅଛନ୍ ଯାହାର କ୍ରେଡିଟ ଲିମିଟ କ୍ରେଡିଟ କାର୍ଡର 10 ଲାଖ, 12 ଲାଖ ବି ଥିସି କ୍ରେଡିଟ କାର୍ଡର। ଆମ ନର୍ମାଲ ଲୁକେ ଜଣେ ଯଦି 50,000, 60,000, ଲାଖେ ପାଉଛେ, ତାକର ତ 4 ଲାଖ, 5 ଲାଖ ଥିସି କ୍ରେଡିଟ କାର୍ଡ ଲିମିଟ। ତ ଯଦି ସପୋଜ ଆପଣ ଜଷ୍ଟ ବିଲ୍ ଜେନେରେଟ ହେବା ତାର আগର ଦିନ ଯଦି ଘିନି ପକେଇଛନ୍ କିଛି ଗୁଟେ 5 ଲାଖ ଟଙ୍କା ଜିନିଷଟେ, ତ 5 ଲାଖ ଟଙ୍କା ଆପଣଙ୍କୁ 50 ଦିନ ଲାଗି ଫ୍ରି ମିଲିଗଲା। ଆଜକା ଘିନିଛନ୍, କିନ୍ତୁ 50 ଦିନ ପରେ ହେଇ 5 ଲାଖ ଟଙ୍କା ଦେବେ, ଟଙ୍କାଟେ ବି ଏକ୍ସଟ୍ରା ନାଇଁ। ତ 50 ଦିନର ଇଣ୍ଟରେଷ୍ଟ ଫ୍ରି ମିଲିଗଲା, କେନ୍ସିନୁ ନାଇଁ ମିଲେ। ହେଥିର୍ ଲାଗି ତାକେ କହୁଛେ free money for almost 50 days, provided ଆପଣ ଜଷ୍ଟ ବିଲ୍ ଜେନେରେଟ ହେବାର ପରେ ଘିନିଛନ୍। ଆଉ ଯଦି ଜଷ୍ଟ ବିଲ୍ ଜେନେରେଟ ହେବାର ଆଗରୁ ଘିନିଛନ୍, ସପୋଜ ଆପଣଙ୍କର 10 ତାରିଖ ବିଲ୍ ଜେନେରେଟ ହଉଛେ, ଆପଣ 9 ତାରିଖ ଘିନିଛନ୍, 9 ତାରିଖ ଘିନିଛନ୍, 10 ତାରିଖ ବିଲ୍ ଜେନେରେଟ ହେଇଯିବା, ଆଉ ଫେର୍ ସେଇ 20 ଦିନ ଭିତରେ ହିଁ ଦେବାକେ ପଡ଼ବା। ତ ହେଇ 50 ଦିନଟା 20 ଦିନ ହେଇଗଲା। ତ ମିନିମମ୍ 20 ଦିନ ଥିସି ଯେନ୍ତା ହେଲେ ବି, ଆଉ ମ୍ୟାକ୍ସିମମ୍ 50 ଦିନ। ତାପରେ ଏଥିରେ ରିୱାର୍ଡ ପଏଣ୍ଟସ ଦେସି, ଡିସକାଉଣ୍ଟ ଦେସି। ଏଟା ସ୍ପେଣ୍ଡ ବେସ୍ଡରେ ଥିସି। ସପୋଜ ପେଟ୍ରୋଲ ଭରୁଛନ୍ ଆପଣ 100 ଟଙ୍କାର, ସେ କହେବା ଯେ ପଏଣ୍ଟ ମିଲବା ଚାରଟା। ତ ସ୍ପେଣ୍ଡିଂ ସାଙ୍ଗେ ପଏଣ୍ଟ ଲିଙ୍କ ଥିସି ଏଟା। ହେଥିର୍ ଲାଗି ତାକେ ରିୱାର୍ଡ ପଏଣ୍ଟସ ବହୁତ ବହୁତ ୟୁଜ ବି ହେସି ରିୱାର୍ଡ ପଏଣ୍ଟସ। ସପୋଜ ଆପଣ 1000ଟା ରିୱାର୍ଡ ପଏଣ୍ଟ ପାଇଗଲେ ନ ବର୍ଷେ ଥି, ଆଉ ସେଟା ଯେତେବେଲେ କନଭର୍ଟ କରବେ, କେତେଟା କ୍ରେଡିଟ କାର୍ଡର ପୁରା ଗୁଟେ ରିୱାର୍ଡ ପଏଣ୍ଟ ଟଙ୍କାଟେ ସାଙ୍ଗେ ସମାନ ଥିସି, କେତେଟାର 8 ଆନା, କେତେଟାର 50 ପଇସା, ମାନେ ସରି, ଏକାଟା ତ, କେତେଟା 50 ପଇସା, କେତେଟା 25 ପଇସା। ତ ଯଦି ହେନ୍ତା ଭଲ୍ ସ୍ପେଣ୍ଡ କରୁଛନ୍ ଆପଣ, ଆଉ ତାର ରିଟର୍ନ ବି ପାଉଛନ୍, ହେଥିର୍ ଲାଗି ତାକେ ବେନିଫିସିଆଲ ବି କୁହାଯାଏସି, ବହୁତ ଲୋକ୍ ୟୁଜ ବି କରସନ୍ ତାକେ। ଏନ୍ତା ବି ହେଇଛେ କି ଲୋକ୍ ଖାଲି ରିୱାର୍ଡ ପଏଣ୍ଟରେ ହିଁ ଘିନି ପକେଇଛନ୍, କାଣା ପେନ୍ଟେ କି ମାଉସଟେ, କିବୋର୍ଡଟେ। ବେଶୀ ତ ନାଇଁ ହୁଏ, ବଟ୍ 10,000, 12,000, 15,000 ଯେନ୍ ହେସି, କରିଛନ୍ ଲୋକ୍। ତାପରେ ଡିସକାଉଣ୍ଟ ବି ଥିସି। ଫ୍ଲାଇଟ୍ ବୁକିଂ କଲା ବେଲେ କ୍ରେଡିଟ କାର୍ଡ ଥ୍ରୁରୁ ହିଁ ଥିସି। ଯଦି ସେ କହେବା ଆପଣଙ୍କୁ ଯଦି SBI credit card ଅଛେ, ତାହେଲେ 10% ଡିସକାଉଣ୍ଟ। ଯଦି ଆପଣଙ୍କର HDFC ଅଛେ, ତାହେଲେ 12% ଡିସକାଉଣ୍ଟ। EMI ବି ଥିସି, ଇତାର ହେଇଟା ଗୁଟେ ଫେସିଲିଟି ଅଛେ, EMI ବି କରିପାରବେ। ଆଜିକାଲି ଡେବିଟ୍ କାର୍ଡରେ ହିଁ ପଲେଇ ଆଲାନ, ବଟ୍ ଏଟା ଷ୍ଟାର୍ଟ କରିଥିଲା କ୍ରେଡିଟ୍ କାର୍ଡରେ, କାଏଁ ଲୋନ୍ରୁ ହିଁ EMI start ହେସି। ତାପରେ ଲାଉଞ୍ଜ ଫେସିଲିଟିଜ। ଲାଉଞ୍ଜ ଫେସିଲିଟିଜ ମାନେ ଆମର ଯେନ୍ ଏୟାରପୋର୍ଟରେ, ଆମର ଡୋମେଷ୍ଟିକ ଇଣ୍ଟରନ୍ୟାସନାଲ ଏୟାରପୋର୍ଟ ଯେନ୍ ମାନେ ଯାଉଛନ୍, ସେନୁ କାଣା ହେସି, ଆପଣ ଯାଇକରି କିଛି ମିଲ୍ ଖାଇପାରବେ, ରେଷ୍ଟ କରିପାରବେ। ସେଟା ଗୁଟେ ଲାଉଞ୍ଜ ହେ ଆପଣଙ୍କର ଲାଗି। ସପୋଜ ୱେଟିଂ ଅଛେ ଆପଣଙ୍କର, ପହଞ୍ଚି ଗଲେନ ଏୟାରପୋର୍ଟକେ, ଆହୁରି 2 ଘଣ୍ଟା ଅଛେ, ତ 2 ଘଣ୍ଟା ଯାଇକରି ଆପଣ ରିଫ୍ରେଶମେଣ୍ଟ କିଛି ନେଇପାରବେ। ହେଟା ଟଙ୍କାଟେ 2 ଟଙ୍କାରେ କଟସି, ଫ୍ରି ଥିସି କେତେଟା, ତାର ବାଦ ସେଟା ଚାର୍ଜ ହେସି। ଏଟା କ୍ରେଡିଟ୍ କାର୍ଡ ଉପରେ ଡିପେଣ୍ଡ କରସି, କେତେଟା କ୍ରେଡିଟ୍ କାର୍ଡ 3 ମାସେ ଗୁଟେ ଦେସନ୍, ମାସକ ଗୁଟେ। ଏଟା ଆପଣଙ୍କର ସ୍ପେଣ୍ଡିଂ ଉପରେ ବି ଡିପେଣ୍ଡ କରସି, ଆଉ ଯେନ୍ ଭେରିଏଣ୍ଟ ଆଉ ଟାଇପ୍ କଥା ଲାଗିଥିଲି, ସେ ଟାଇପ୍ ଉପରେ ଡିପେଣ୍ଡ କରସି। କେତେଟା ଜାଗାରେ ଗଲ୍ଫ ଫେସିଲିଟିଜ ଅଛେ, ଗଲ୍ଫ ଯେନ୍ଟା ଖେଲସନ୍, ସେଟା ହେନ୍ତା କେତେଟା କ୍ରେଡିଟ୍ କାର୍ଡରେ ଅଛେ ଗଲ୍ଫ ଫେସିଲିଟିଜ ବି। ଆପଣ ଯାଇପାରବେ ମାସକ ଥରେ ଦୁଇଥର, ତାପରେ ପେ କରିକି ଖେଲବେ, ଟ୍ରେନିଂ କରିପାରବେ। ପ୍ରାୟୋରିଟି ପାସ୍, ଏଟା ବି ଗୁଟେ ଅଛେ। ଯଦି କିଛିଟା ଟାଇପ୍ର କ୍ରେଡିଟ୍ କାର୍ଡ ଆପଣଙ୍କର ଅଛେ, ଆଉ ଆପଣ ଯଦି ପ୍ରାୟୋରିଟି ପାସ୍ ନେଇଛନ୍ ବେଲେ ଆପଣଙ୍କୁ ପହଲା ଡାକବେ ଫ୍ଲାଇଟ୍ରେ ବି। ଯଦି ବୋର୍ଡିଂ ଷ୍ଟାର୍ଟ ହେବା, ଯେତେବେଲେ ଚଢ଼ବାଟା ଷ୍ଟାର୍ଟ ହେବା, ତ ହେ କ୍ରେଡିଟ୍ କାର୍ଡ ଯାହାନୁ ରଖିଥିବା, ସେ ଯଦି ଆପ୍ଲାଏ କରିଥିବା ସେ ଜିନିଷକେ, ସେ ତାକେ ପହଲା ଡାକବେ, ତାର ନାଁ ଧରବେ, ଅମକା ପଲେଇ ଆସ। ଯେନ୍ତା ଆମେ ଚର୍ଚ୍ଚା କଲା, ଯେ କାର୍ଡ ନମ୍ବର ଇନୁ ଆପଣ ଦେଖିପାରୁଥିବେ, ଏ 12 ଡିଜିଟ୍ ଦେଇଛେ। ତାପରେ ଏଇଟା ହଉଛେ ସେ ଏକ୍ସପାୟରି ଡେଟ୍। ବହୁତ ଜାଗାରେ ଭ୍ୟାଲିଡ୍ ଥ୍ରୁ ବି ଲେଖା ହେଇଥିସି, ଭ୍ୟାଲିଡ୍ ଥ୍ରୁ। ତାପରେ ଇନୁ ଆପଣଙ୍କର ନାଁ ଥିବା ପ୍ରାୟ, ତାପରେ ବ୍ୟାଙ୍କ ନାଁ ଥିବା, ଇନୁ ସେ ଭିଜା ନାଇଲେ ମାଷ୍ଟର କାର୍ଡ ଲେଖା ହେଇଥିବା। ତାପରେ ଇନୁ କ୍ୟାଟେଗୋରୀର ଲେଖା ହେଇଥିସି କାର୍ଡର ଏରିଆରେ, ହେନ୍ତା କିଛି ଫିକ୍ସ ନାଇଁନ, ବଟ୍ ଇ ଜିନିଷ ମାନେ ଥିସି। ହଉ, ଆଜି ଲାଗି ଏତ୍କି ଏ। ଭଲ୍ ଲାଗ୍ବା ବୋଇଲେ କହେବେ ଆଉ ଏନ୍ତା ଏନ୍ତା ଭିଡିଓ ବନାମା ଆଉ। ମୋର ଆକ୍ଚୁଆଲି ନେକ୍ସଟ ଭିଡିଓ ମତେ ବନାବାର ଅଛେ ଇନ୍ସୁରାନ୍ସରେ, ମ୍ୟୁଚୁଆଲ ଫଣ୍ଡରେ, ମାନେ ଯେତେ ଫାଇନାନ୍ସିଆଲ ଜିନିଷ ମାନେ ଅଛେ, କାଏଁଥିଲାଗି ବୋଇଲେ ଏଟା ବହୁତ ଚାଲିଛେ ଏବେ। ଆଗରୁ ଗୁଟେ ଚାଲୁଥିଲା mutualfundsahihai.com, ଚାଲଲା, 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 ବହୁତ ଉପରକେ ପଳେଇଲା। ଏବେ ଗୁଟେ ନୂଆ ଆସିଛେ, achhakyainsurancelia.com, ଏଟା ଗୁଟେ ତାକର ଚଲାଲେନ। ତ ତାକେ ବି ମତେ କ୍ଲାରିଫାଏ କରବାର ଅଛେ, ଇନ୍ସୁରାନ୍ସ କାଣା, ମ୍ୟୁଚୁଆଲ ଫଣ୍ଡ କାଣା, ଆମେ ନେବାର କଥା କି ନାଇଁ, ଯଦି ନେବାର କଥା ବୋଇଲେ କେତେ ନେବାର କଥା, କେନୁ ନେବାର କଥା, ତା ଆଗକେ ବନାମି। କେନ୍ତା ଲାଗଲା ଭିଡିଓଟା କହେବେ, ଆଉ ଆଗକେ କେନ୍ ଟପିକରେ ଭିଡିଓ ଚାହୁଁଛନ୍ ମତେ କହେବେ, ମୁଇଁ ବୁଝେଇକିରି ଭିଡିଓ ବନାମି। Thank you, ଜୁହାର।